အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Rakhine Media ၏ 2025 ခုနှစ် ဧပြီ 28 ရက် တနင်္လာနေ့ မိုးတစ်ပတ်သတင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ အေနေ့ မိုးတစ်ပတ်သတင်း အစီအစဉ်ကိုတော့ ကျွန်တော် တညာဦးနဲ့အတူ အကြံ စံသိန်းတို့က ပြောပြပီးလောက်ဖို့ဆို ဖြစ်ပါတယ်။ ဟုတ်ပါယ မစံသိန်းတို့၊ အေနေ့ မိုးတစ်ပတ် နားထောင်ကြရဖို့ ပြေတော့ သတင်းတိက တောင်ကုတ်မှာ အာရခတပ်တော်က ကျောင်းသားကျောင်းသူ ရှစ်ဦးကို မိုင်းနဲ့ စိုက်ကြံလာနာ အန္တရာယ်ဆိုင်ရာ အသိပညာပေး ဟောပြောပွဲ ပြုလုပ်ဆိုတဲ့ သတင်း။ တောင်ကုတ်မှာ စစ်ကောင်စီ ထောင်ထားတဲ့ မိုင်းကို နင်းမိလို့ အမျိုးသမီးတစ်ယောက် ခြေတစ်ဖက် ပြတ်ထွက်လာပါတယ်။ မင်းပြားမှာ ဆိုင်ကယ်တိုက်လို့ အချစ်တစ်ယောက် ဒဏ်ရာရဆိုတဲ့ သတင်းတို့ပါ။ မစံသိန်းတို့ဘက်ကို ရဟိနေတဲ့ သတင်းတွေကိုလည်း တစ်ခါလောက် ပြောပြပေးပါဗျာ။ ဟုတ်ပါတယ် ကိုတညာဦး၊ ကျွန်မတို့ ရဟိနေတဲ့ ပြေပါ သတင်းတိကတော့ စစ်ကောင်စီ အပိုက်ခံရ စီရီဆို စစ်ကောင်ရှိုက်ပြီးကေ ခွေးတော်ရုံးနေတဲ့ ခွေးတရီခုံ အပိုက်ခံရ စီရီလို့ KNU ပြောဆိုလိုက်ပါတယ်။ မြန်မာပြည် အလယ်ပိုင်း ထိုးဖောက်ဝင်ရောက်ရေးကနေ စစ်အာဏာတိုက်ရေး ရည်မှန်းချက်အထိ မဟာမိတ်တွေနဲ့အတူ ပူးပေါင်းတိုက်ပွဲဝင်လောက်ဖို့လို့ SAF ထောက်ပံ့လိုက်တဲ့ သတင်းနဲ့ ဖိလစ်ပိုင်မှာ အန္တရာယ်ဟိရဲ့ အစံတိ အပူချိန် မြင့်တက်ဆိုတဲ့ သတင်းတွေ ဖြစ်ခဲ့ပါတယ်။ အခုပါ ရဟိနေတဲ့ သတင်းတွေကိုလည်း အရင်ဦးဆုံးတစ်ခေါက် ပြောပြပေးပါလား။ ကောင်းပါဗျာ မစံသိန်းတို့၊ အရင်ဆုံးတစ်ပုဒ်အနေနဲ့ တောင်ကုတ်မှာ အာရခတပ်တော်က ကျောင်းသားကျောင်းသူ ရှစ်ဦးကို မိုင်းနဲ့ စိုက်ကြံလာနာ အန္တရာယ်ဆိုင်ရာ အသိပညာပေး ဟောပြောပွဲ ပြုလုပ်ဆိုတဲ့ သတင်းနဲ့ စပါမယ်။ တောင်ကုတ်မြို့နယ်က မြို့ရွာဒေသတိမှာ ကျောင်းသားကျောင်းသူ ရှစ်ဦးကို မိုင်းနဲ့ စိုက်ကြံလာနာ အန္တရာယ် ကင်းဝေးစေရေးအတွက် အာရခတပ်တော် AA က အသိပညာပေး ဟောပြောပွဲတိ ပြုလုပ်နေတယ်လို့ ဒေသခံပြည်သူတို့က ပြောပါတယ်။ အသိပညာပေး ဟောပြောခါစွာတိမှာ ကျောင်းသားကျောင်းသူတိအနေနဲ့ အရင်က စစ်ကောင်စီ တပ်စခန်းနေရာတိ၊ ယာယီတပ်စခန်းနေရာတိ၊ တိုက်ပွဲဖြစ်ပွားခါတဲ့ နေရာတိ၊ တိုက်ပွဲဖြစ်ပွားခါတဲ့ နေရာတိကို မလာခဲ့ဖို့ ပြီးကေ စစ်ကောင်စီ ယာယီစခန်းချ နေထိုင်ခါတဲ့ မြောင်းတိကို အပျော်အပါး မလာခဲ့ဖို့၊ မပေါက်ကွဲဘဲ ကျန်နေခါတဲ့ မြေမြှုပ်မိုင်းတိကို မကိုင်ခဲ့ဖို့၊ မိုင်းတိကို တွေ့ပါက သက်ဆိုင်ရာ တာဝန်ဟိတဲ့ လူတိကို အသိပေး တိုင်ကြားခဲ့ဖို့ ကျောင်းသူကျောင်းသားတိကို အထူးသတိပေး တိုက်တွန်းခါတယ်လို့ သိရပါတယ်။ အလားတူ စစ်ကောင်စီတပ် အသုံးပြုတဲ့ ပေါက်ကွဲမှုအားကောင်းတဲ့ မိုင်းအမျိုးအစား ခြောက်မျိုးကို ပြောပြပေးခါတဲ့ပိုင် ယင်းမိုင်းတိမှာ လက်လုပ်မိုင်း၊ ထောင်ချောက်မိုင်း၊ ယာဉ်ဖြတ်မိုင်း၊ ခုန်ပျံပေါက်ကွဲမိုင်း၊ မြေမြှုပ်မိုင်း၊ ရီထွားမိုင်း အပါအဝင် အမျိုးအစား ခြောက်မျိုး ဖြစ်တယ်လို့ သိရပါတယ်။ အာရခ ပြည်သူ့တော်လှန်ရေး အစိုးရအနေနဲ့ မိုင်းနဲ့ စိုက်ကြံလာနာတိ ဟိနိုင်တဲ့ နေရာတိအနားသို့ လုံးဝ မလာလာခဲ့ဖို့ ပြည်သူတို့ကို ကန့်သတ်တားမြစ်ထားတဲ့ပိုင် ယင်းတားမြစ်နယ်မြေတိသို့ ဝင်ထွက်လာလာမှု မဟိရအောင်လည်း စောင့်ကြည့်မှုတိကို လုပ်ဆောင်လို့ ဟိနေပါတယ်။ ယင်းအပြင် တော်လှန်ရေးအစိုးရစွာ မိုင်းအန္တရာယ် သတိပေးချက်တိကို အစဉ်တစိုက် ထုတ်ပြန်ခါတဲ့ပိုင် မင်းပြားမှာလည်း မြေမြှုပ်မိုင်း အန္တရာယ် အသိပညာပေး ဟောပြောပွဲတိ လုပ်ဆောင်စွာ ပညာပေး လက်ကမ်းစာစောင်တိ ဖြန့်ဝေစွာ မိုင်းအန္တရာယ်ဆိုင်ရာ ဆိုင်းဘုတ်တိ စိုက်ထူစွာ မိုင်းနဲ့ စိုက်ကြံလာနာ ရှင်းလင်းရေး လုပ်ငန်းတိကို တစိုက်မတ်မတ် လုပ်ဆောင်နေကြောင်းလည်း သိရပါတယ်။ ဆက်လက်ပြီးကေ တောင်ကုတ်မှာ စစ်ကောင်စီ ထောင်ထားခါတဲ့ မိုင်းကို နင်းမိလို့ အမျိုးသမီးတစ်ယောက် ခြေတစ်ဖက် ပြတ်ထွက်လာပါတယ်။ တောင်ကုတ်မြို့နယ်မှာ အရင်ဖက်ဆစ် စစ်ကောင်စီတပ် ထောင်ထားခါတဲ့ မိုင်းတစ်လုံးကို ဧပြီ 29 ရက်နေ့ နေ့ခင်းပိုင်းအချိန်က တက်နင်းမိလို့ ပေါက်ကွဲမှုဖြစ်ပနာ အမျိုးသမီးတစ်ယောက် ခြေတစ်ဖက် ပြတ်ထွက်လာတယ်လို့ ဒေသခံတွေက ပြောပါတယ်။ ခြေတစ်ဖက် ပြတ်ထွက်လာတဲ့ အမျိုးသမီးစွာ တောင်ကုတ်မြို့နယ် ဖုန်ညိုရွာက ဒေါ်ခင်ချိုသား 45 နှစ် ဖြစ်ပါတယ်။ ဒေါ်ခင်ချိုသားစွာ နေ့ခင်း 2 နာရီ မိနစ် 50 လောက်က သူ့အိမ်ခြံထဲမှာ ဟင်းမှန်စိုက်ဖို့အတွက် အဖဖြစ်သူနဲ့အတူ မြေပေါက်နေတဲ့အခါ အရင်ဖက်ဆစ် စစ်ကောင်စီတပ် ထောင်ထားခါတဲ့ မိုင်းတစ်လုံးကို တက်နင်းမိပနာ ပေါက်ကွဲမှုဖြစ်ခါတယ်လို့ ဒေသခံတစ်ယောက်က Arakan Rakhine Media ကို ပြောပါတယ်။ ယင်းမိုင်းပေါက်ကွဲမှုကြောင့် ဒေါ်ခင်ချိုသား၏ ညာဖက်ခြေထောက် ပြတ်ထွက်လာခါပြီးကေ လဟိမှာ အရေးပေါ် ဆေးကုသမှု ခံယူနေရတယ်လို့ ဆိုပါတယ်။ အာရခ ပြည်သူ့တော်လှန်ရေး အစိုးရအနေနဲ့လည်း အာရခဒေသအတွင်း မိုင်းနဲ့ စိုက်ကြံလာနာ အန္တရာယ် ပညာပေး ဟောပြောပွဲတိ၊ မိုင်းအန္တရာယ်ဆိုင်ရာ သတိပေး ဆိုင်းဘုတ်တိ၊ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိ မိုင်းရှင်းလင်းရေး လုပ်ငန်းတိကို ဆက်တိုက် လုပ်ဆောင်လို့ ဟိနေပါတယ်။ အခုတစ်ခါမှာတော့ မင်းပြားမှာ ဆိုင်ကယ်တိုက်လို့ အချစ်တစ်ယောက် ဒဏ်ရာရလာတဲ့ သတင်းပါ။ မင်းပြားမြို့မှာ ဧပြီ 29 ရက်နေ့ နေ့ခင်းက ဆိုင်ကယ်တိုက်လို့ အချစ်တစ်ယောက် ဒဏ်ရာရလာကြောင်း မြို့ခံတိက ပြောပါတယ်။ ဒဏ်ရာရဟိလာတဲ့ အချစ်စွာ မင်းပြားမြို့ ဥက္ကာပျံရပ်ကွက်နေ ဦးထန်းထန်းသိန်း သမီး မနှင်းသီရိရွှေ 4 နှစ် ဖြစ်ပါတယ်။ ဧပြီ 29 ရက်နေ့ နေ့ခင်း 12 နာရီကျော်လောက်က မင်းပြားမြို့နယ် သူဌေးကုန်းရွာမှာ နေထိုင်နေတဲ့ ဦးသိန်းအောင်ဆန်းစွာ မင်းပြားမြို့ထဲက ရွာသို့ ဆိုင်ကယ်တစ်စီးနဲ့ ပြန်လာတဲ့အခါ မင်းပြားမြို့ ဥက္ကာပျံရပ်ကွက်အရောက်မှာ ကားလမ်းဖြတ်ကူးလာတဲ့ မန်းနန်းသီရိရွှေကို အချိန်မထိန်းနိုင်ဘဲ တိုက်မိခစွာ ဖြစ်တယ်လို့ မန်ပြောင်မြို့ခံတစ်ယောက်က Arakan Inside Media ကို ပြောပါတယ်။ ယင်းဆိုင်ကယ်တိုက်မှုကြောင့် မန်းနန်းသီရိရွှေ၏ ဘေးဖက် ပေါက်ကျိုးလာပနာ အတွင်းဒဏ်ရာတိလည်း ရရှိခပြီးကေ လမ်းမှာ ဆေးကုသမှု ခံယူနေရကြောင်း ဆိုပါတယ်။ လဟိ ယင်းဖြစ်စဉ်နှင့် ပတ်သက်လို့ ဆိုင်ကယ်မောင်းသူ ကိုသိန်းအောင်ဆန်းကို အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS မှ တရားဥပဒေ လုပ်ထုံးလုပ်နည်းနှင့်အညီ အရေးယူဆောင်ရွက်လဖို့လို့ သိရှိရပါတယ်။ တစ်ဖက်မှာလည်း အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့က အာရက္ခပြည်သူတို့ ခရီးသွားလာရာမှာ အန္တရာယ်မဖြစ်စေဖို့အတွက် မြို့ဝင်လမ်း၊ မြို့ထဲလမ်းတိနှင့် လူအသွားအလာများရေ လမ်းတိမှာ စောင့်မှတ် ကီးကတ် ပြုလုပ်ဟိန်းရေပိုင် ဆိုင်ကယ်စီးကေ လိုက်နာရဖို့ စည်းကမ်းချက်တိပါရေ ဆိုင်းဘုတ်တိကိုလည်း လူသွားလူလာများရေ နေရာတိနှင့် အဝေးပြေးကားလမ်းတိမှာ ထောက်ထားပနာ သတိပေး တိုက်တွန်းနှိုးဆော်ထားပါသည်ရေ။ ကောင်းပါပြီ ကိုတင်ညာဦး၊ အကြောင်းမတူရာဟိန်းရဲ့ ပြေပါသတင်တိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ စစ်ကောင်စီရဲ့ အပိုက်ခံရဲစေရီစော စိုက်ကုတ်ရှိုက်ပြီးကေ ခွေတော်ရုံးနေရဲ့ ခွေတရီခရုံ အပိုက်ခံရဲစေရီလို့ KNU ပြောဆိုလိုက်ပါတယ်။ ယရီအပိုက်ခံရဲစေရီ ကြေညာပြီးကေ လေကြောင်းတိုက်ခိုက်မှု၊ လက်နက်ကြီးပစ်ခတ်မှုတိ ပိုလုပ်နေရဲ့ စစ်ကောင်စီရဲ့ အပိုက်ခံရဲစေရီစော စိုက်ကုတ်ရှိုက်ပြီးကေ ခွေတော်ရုံးနေရဲ့ ခွေတရီခရုံ အပိုက်ခံရဲစေရီရလို့ ကရင်အမျိုးသားအစည်းအရုံး KNU က ဧပြီလ 26 ရက်နေ့မှာ ထုတ်ပြန်လိုက်ပါတယ်။ စစ်ကောင်စီတပ်ရဲ့ အပိုက်ခံရဲစစ်ကြောင်း ကြေညာထားကလေး ကရင်ပြည်မှာ ပြည်သူလူထုတိကို ပစ်မှတ်ထားပြီး လေကြောင်းတိုက်ခိုက်မှုတိ၊ လက်နက်ကြီးပစ်ခတ်တိုက်ခိုက်မှုတိနဲ့ ပြည်သူလူထုပိုင် အိုးအိမ်ပစ္စည်းတိကို မီးတိုက်ဖျက်ဆီးစော၊ မှိုင်းထောင်စောနဲ့ အကြောင်းမဲ့ ဖမ်းဆီးထိန်းသိမ်းစော အစရှိတဲ့ လူ့အခွင့်အရေးချိုးဖောက်မှု လုပ်ရပ်ပေါင်းများစွာကို အကြိမ် 110 ထက်မနည်း ကျူးလွန်ခရဲလို့ KNU က ဆိုပါတယ်။ ယင်းလူ့အခွင့်အရေးချိုးဖောက်မှုတိကို ဧပြီလ 2 ရက်နေ့ကနေ 22 ရက်နေ့အတွင်း ကျူးလွန်ခစော ဖြစ်ပါတယ်။ ယင်းကာလအတွင်း စစ်ကောင်စီတပ်စော လေကြောင်းကနေ ဗုံးကြဲတိုက်ခိုက်မှုပေါင်း 63 ကြိမ် ပြုလုပ်ခစောကြောင့် အပြစ်မဲ့အရပ်သားပြည်သူ 14 ယောက်နဲ့ ကိုယ်ဝန်တစ်ပါး သေဆုံးပနာ အိုးပဇာနှစ်ပါး၊ ကိုယ်ဝန်ကြီးတစ်ပါးနဲ့ အရပ်သား 34 ယောက် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါတယ်။ ယင်းအတူ စစ်ကောင်စီတပ်စော လက်နက်ကြီးပစ်ခတ်တိုက်ခိုက်မှုတိကို 43 ကြိမ် ပြုလုပ်ခစောမှာ အပြစ်မဲ့ပြည်သူ ငါးယောက် သေဆုံးခပြီးကေ 18 ယောက် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါတယ်။ စစ်ကောင်စီတပ်၏ တိုက်ခိုက်မှုတိကြောင့် ဘုန်းကြီးကျောင်းငါးကျောင်းနဲ့ လူနေအိမ် 23 လုံး ထိခိုက်ပျက်စီးမှုတိလည်း ဖြစ်ပေါ်ခပါတယ်။ ယင်းကြောင့် စစ်ကောင်စီက အပိုက်ခံရဲစေရီ ကြေညာထားစောရေ နိုင်ငံတကာအဖွဲ့အစည်းတိဘက်က လူသားချင်းစာနာထောက်ထားမှု အကူအညီတိကို သူတို့ဘာသာ စီးဆင်းလာစေဖို့ ရည်ရွယ်ချက်နဲ့ ထုတ်ပြန်ခစော ဖြစ်ပြီးကေ လက်တွေ့မှာ တော်လှန်ရေးအဖွဲ့အစည်းတိ အုပ်ချုပ်ထားနိုင်ရေ မြို့ရွာဟိန်း ပြည်သူလူထုတိကို အဓိကပစ်မှတ်ထားပနာ လေကြောင်းတိုက်ခိုက်မှုတိ၊ လက်နက်ကြီးပစ်ခတ်မှုတိကို အဆက်မပြတ် လုပ်ဆောင်လို့ ဟိန်းနေစော ဖြစ်တယ်လို့လည်း ဖော်ပြပါဟိန်းပါတယ်။ ဆက်လက်ပြီးကေ မြန်မာပြည်အလယ်ပိုင်း ထိုးဖောက်ဝင်ရောက်ရေးကနေ စစ်အနိုင်တိုက်ရေး ရည်မှန်းချက်အထိ မဟာမိတ်တိနဲ့ ပူးပေါင်းတိုက်ပွဲဝင်လို့ဖို့လို့ SAF ထုတ်ပြန်လိုက်ပါတယ်။ တော်လှန်ရေးမဟာမိတ်နဲ့ ပူးပေါင်းလက်တွဲပနာ မြန်မာပြည်အလယ်ပိုင်း ထိုးဖောက်ဝင်ရောက်ရေးကနေ စစ်အနိုင်တိုက်ရေး ရည်မှန်းချက်အထိ ဆက်လက်တိုက်ပွဲဝင်လို့ဖို့လို့ ကျောင်းသားတပ်ဦး၊ ကျောင်းသားလက်ရုံးတပ်တော် SFSAF က ထုတ်ပြန်လိုက်ပါတယ်။ SAF ၏ လေးနှစ်မြောက်တပ်တော်နေ့ အထိမ်းအမှတ် ထုတ်ပြန်ကြေညာချက်မှာ ယင်းပိုင် ထုတ်ပြန်လိုက်စော ဖြစ်ပါတယ်။ ကျောင်းသားလက်ရုံးတပ်တော်စော စစ်အာဏာရှင်စနစ်ကို တိုက်ဖျက်ရေး၊ ဒီမိုကရေစီနဲ့ ငြိမ်းချမ်းရေး၊ ကိုယ့်ကံကြမ္မာကို ဖန်တီးခွင့်ရရှိရေး၊ လူသားအခွင့်အရေးနဲ့ နိုင်ငံတော်သစ် ပေါ်ပေါက်ရေး စတဲ့ အခြေခံမူဝါဒ ငါးချက်ကို ကိုင်စွဲလို့ ကျောင်းသားတော်လှန်ရေး အင်အားစုတိနဲ့ တော်လှန်စစ်ဆင်နွှဲနေရဲ့ အဖွဲ့အစည်းအသီးသီးတို့ကို မဟာမိတ်ပြုပနာ မြန်မာပြည်အလယ်ပိုင်း ထိုးဖောက်ဝင်ရောက်ရေး ရည်မှန်းချက်က စစ်အနိုင်တိုက်ရေး ရည်မှန်းချက်အထိ လက်တွဲတိုက်ပွဲဝင်လို့ဖို့ ဖြစ်ကြောင်း ကတိသစ္စာပြုအပ်ပါတယ်လို့ ထုတ်ပြန်ချက်မှာ ဖော်ပြထားပါတယ်။ လေးနှစ်တာကာလအတွင်း တပ်ဦးတပ်တော်တစ်ရပ်အဖြစ် သန္ဓေတည်ခိုင်မာလာအောင် ကူညီထောက်ပံ့ပေးခတဲ့ မိတ်ဖက်မဟာမိတ်အဖွဲ့အစည်းတိနဲ့ လူထု၏ ကျေးဇူးဂုဏ်ကိုလည်း အောက်မေ့အပ်ကြောင်း ပါဟိန်းပါတယ်။ ယင်းအပြင် လက်ရှိမှာ အကြမ်းဖက်ဖက်စစ် စစ်ကောင်စီစော လူထုတစ်ရပ်လုံးကို အကြမ်းဖက် ရက်စက်သတ်ဖြတ်မှုတိကို အပြင်းအထန် ဆောင်ရွက်လာရေအပြင် မြန်မာပြည်တစ်ဝန်း ပြည်သူလူထုကို စစ်ကျွန်ပြု ပိုဒါစွဲနေကြောင်း၊ အင်အားကြီးနိုင်ငံတိကလည်း သူတို့အကျိုးစီးပွားအတွက် အကြမ်းဖက်စစ်ကောင်စီကို ထောက်ခံအားပေးပနာ လူထုတော်လှန်ရေးကို အနှောင့်အယှက်ပြုနိုင်ရေး ဝါယာမ စိုက်ထောက်နင်ကြောင်းကိုလည်း ထည့်သွင်းဖော်ပြထားပါတယ်။ ကျောက်သားလက်ရုံးတပ်တော်ကို တက္ကသိုလ်ကျောင်းသားသမဂ္ဂများက 2021 ခုနှစ် ဧပြီလ 27 ရက်နေ့မှာ စတင်တည်ထောင်ခပြီးနောက် မဟာမိတ်တိနဲ့ လက်တွဲပနာ စစ်ဆင်ရေးတိ ပြုလုပ်ခပြီးကေ 2025 ခုနှစ်အတွင်း ဗမာပြည်သူ့လွတ်မြောက်ရေးတပ်တော် BPLA နဲ့ ပူးပေါင်းပနာ မြေပြင်ဒေသမှာ စစ်ဆင်ရေးတိ ဖော်ဆောင်လောက်ဖို့လို့ အသိပေးထားပါတယ်။ အရာတစ်ပုဒ်ကတော့ခါ ဖိလစ်ပိုင်မှာ အန္တရာယ်ဟင်းရ အဆင့်တိ အပူချိန်မြင့်တက်လို့ ဟင်းနေပါတယ်။ ဖိလစ်ပိုင်နိုင်ငံမှာ ပတ်ဝန်းကျင်အပူချိန်ကြောင့် အန္တရာယ်ဟင်းရ အဆင့်တိ မြင့်တက်နေရေလို့ အရေးပေါ်သတိပေးချက် ထုတ်ပြန်ထားကြောင်း ဧပြီလ 27 ရက်နေ့ထုတ် နိုင်ငံပိုင်သတင်းမီဒီယာတိက ဖော်ပြထားပါတယ်။ ဖိလစ်ပိုင်နိုင်ငံ၏ အဓိကကျွန်းကြီးဖြစ်တဲ့ လူဇွန်ကျွန်းနဲ့ တခြားဒေသကိုးခုမှာ အပူချိန် 43 ဒီဂရီဆဲလ်စီယပ်စ်နဲ့ အထက် မြင့်တက်နေပြီးကေ အရေးပေါ်အခြေအနေ ရှောင်ရန် ဆောင်ရန် အချက်တိကို အစိုးရက သတိပေးချက် ထုတ်ပြန်ထားစပါ။ ယင်းနည်းတူ ကုန်ခါတဲ့ ဧပြီလ ဒုတိယအပတ်ကလည်း ဖိလစ်ပိုင်နိုင်ငံက ဒေသတချို့မှာ အပူချိန် 50 ဒီဂရီဆဲလ်စီယပ်စ်ထိ မြင့်တက်ခလို့ အရေးပေါ်အခြေအနေ ကြေညာမှုတိလည်း ပြုလုပ်ခပါသေးရေ။ အပူချိန် 42 ဒီဂရီဆဲလ်စီယပ်စ်နဲ့ 52 ဒီဂရီဆဲလ်စီယပ်စ်ကြားဆိုကေ အန္တရာယ်ဟင်းရ အခြေအနေအဖြစ် သတ်မှတ်ပြီး ချွေးထွက်လွန်စွာ အပူချိန်ကြောင့် အပူဟက်သော့တိ အများဆုံး ဖြစ်နိုင်ကြောင်း ကမ္ဘာ့ကျန်းမာရေးအဖွဲ့ချုပ် WHO က ထုတ်ပြန်ထားစွာလည်း ဖြစ်ပါတယ်။ ဟုတ်ပါယမစင်တင်နော် အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ပြီးခါတဲ့ စနေနေ့က ကစားခါတဲ့ စပိန်ကိုပါဒယ်ရေ ဗိုလ်လုပွဲမှာ ဘာစီလိုနာက ရီယယ်မက်ဒရစ်အသင်းကို 3 ဂိုး 2 ဂိုးနဲ့ အနိုင်ယူပနာ ကိုပါဒယ်ရေဖလားကို ဆွတ်ခူးရဟိုင်းလာပါရေ။ ယင်းပွဲစဉ်မှာ တစ်ဖက် 2 ဂိုးစီနဲ့ သရေကျခါလို့ အချိန်ပို ဆက်ကစားခါစွာမှာ ဘာစီလိုနာအသင်းက 1 ဂိုး 3 ယို နိုင်ခါတဲ့အတွက် 3 ဂိုး 2 ဂိုး ရလဒ်နဲ့ ဆုဖလားကို ဆွတ်ခူးနိုင်ခါစွာလည်း ဖြစ်ပါရေ။ တရာသီ ကိုပါဒယ်ရေဖလားကို ဆွတ်ခူးနိုင်ခါတဲ့ ဘာစီလိုနာအသင်းစွာ အသင်းသမိုင်းတစ်လျှောက် ကိုပါဒယ်ရေဖလားကို 32 ကြိမ်မြောက် ရဟိုင်းခါစွာလည်း ဖြစ်ပါရေ။ ဘာက ပြိုင်ဖက် ရီယယ်မက်ဒရစ်အသင်းအနေနဲ့တော့ တရာသီ ကိုပါဒယ်ရေဖလားအပြင် ချန်ပီယံလိဂ်ဖလားကလည်း ထွက်ခါရပနာ လာလီဂါမှာလည်း ဘာစီလိုနာနောက် ဒုတိယနေရာမှာ ရပ်တည်လို့ ဟိုင်းနေပါရေ။ ဆက်လက်ပြီးကေ FA ဖလားဖိုင်နယ်ကို ပဲလေ့စ် တက်လှမ်းလာပါရေ။ လန်ဒန်မြို့ဟင်း ဝမ်ဘလေကွင်းမှာ ကစားခါတဲ့ FA ဖလား ဆီမီးဖိုင်နယ်ပွဲစဉ်မှာ ခရစ္စတယ်ပဲလေ့စ်အသင်းက ဗီလာအသင်းကို 3 ဂိုးပြတ်နဲ့ အနိုင်ယူပနာ ဗိုလ်လုပွဲကို တက်လှမ်းလာပါရေ။ ပဲလေ့စ်အသင်း FA ဖလားဖိုင်နယ်ကို တက်ရောက်ဖို့အတွက် အနိုင်ဂိုးတိကိုတော့ခါ အစမလာဆာက 2 ဂိုး၊ အီစကာက 1 ဂိုး သွင်းယူပြီးခါစွာ ဖြစ်ပါရေ။ လန်ဒန်တောင်ပိုင်းကလပ် ပဲလေ့စ်အသင်းအနေနဲ့ နှစ်ပေါင်း 119 ခုနှစ်အကြာမှာ ပထမဆုံး ဆုဖလားကို ဆွတ်ခူးနိုင်ဖို့အတွက် အခွင့်အရေးတစ်ရပ် ရနေစွာလည်း ဖြစ်ပါရေ။ ပဲလေ့စ်အသင်းစွာ လွန်ခါတဲ့ 1990 ခုနှစ်နဲ့ 2016 ခုနှစ်တို့က FA ဖလား ဗိုလ်လုပွဲမှာ မန်ယူအသင်းကို ရှုံးပနာ ဆုဖလား လက်လွှတ်ခါရကြောင်းလည်း သိဟိုင်းရပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်တော်မောင်နှမနှစ်ယောက်က ပြောပြပြီးခါစွာ ဖြစ်ပါရေ။ အကျွန်တော် Arakan Present Media က ထုတ်လွှင့်နေတဲ့ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝင်အေးချမ်းပြီးကေ အာရက္ခပြည်သူပြည်သားတို့ မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုး အာရက္ခအဖက်နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ Arakan Present Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။